ဝၼ်းလီၼႆႉၶႃႈ။ တူဝ်ၵၼ်တမႃးဝၼ်းလီဝႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းၸူမ်းၼႄ ၸုမ်းလုၵ်ႈႁဵတ်းထမ်ႇမၶႃႈ ယႂ်ႇၼမ်ၼမ်ၶႃႈၼေႃႈ။ တင်းမူတ်းမီး 10 ၶီႇၼႆၵူၺ်းၶႃႈ။ ဢေႃႈ မႃးထႅင်ႈ ဢေႃႈ။ ဢေႃႈ ဢဝ်မႃးလႄႈ ထူၵ်းသူ ၵတ်ႉသူ။ ဢေႃႈ ဢဝ်ၶူဝ်းဢဝ်ၵတ်ႉမႃးပၼ်ၼႆၼႃႇၼေႃႈ။ ဢေႃႈ ယွတ်ႈသဵင်ၸူမ်းမိုဝ်းပၼ်ႁႅင်း ယႂ်ႇၼမ်ၼမ်ၶႃႈ။ ၵေႃႈ ၶေႃႁႂ်ႈလႆႈမႃးတီႈပၢၼ်ပိုၼ်း ၶုၼ်သၢမ်လေႃးၼၢင်းဢူးပိမ်ႇ ၼင်ႇၵဝ်ႇၼႆၶႃႈၼေႃႈ။ ဢၢႆႈလၢၼ်ငိုၼ်းသုၼ်တူၵ်း။